ຄລິບນີ້ຂ້ອຍຈະມາເຕືອນແຮງງານລາວທີ່ມາເຮັດງານໃນປະເທດໄທເນາະພີ່ນ້ອງເນາະ. ເປັນຫຍັງຈຶ່ງວ່າເຕືອນເນາະ? ບາງຄົນນີ້ຍັງຖືພາສປອດທ່ອງທ່ຽວ ແຕ່ວ່າມາເຮັດງານໃນປະເທດໄທເນາະພີ່ນ້ອງເນາະ. ຄລິບນີ້ຂ້ອຍກໍຈະມາເຕືອນເລີຍເນາະ. ກາບສະບາຍດີ ແລະກະສະຫວັດດີພໍ່ແມ່ພີ່ນ້ອງທຸກໆຄົນທີ່ເຂົ້າມາເບິ່ງຄລິບຂ້ອຍເດີພີ່ນ້ອງເດີ. ຄລິບນີ້ຂ້ອຍຈະມາເບິ່ງ ມາອ່ານຂ່າວໃຫ້ເບິ່ງເນາະ, ຂ່າວລ່າສຸດເລີຍເດີພີ່ນ້ອງເດີ. ເຕືອນນາຍຈ້າງພ້ອມເນາະພີ່ນ້ອງເນາະ, ເຕືອນນາຍຈ້າງພ້ອມ ແລະກະແຮງງານພ້ອມເນາະ. ເຕືອນນາຍຈ້າງ ຢ່າສ່ຽງຈ້າງແຮງງານເຖື່ອນ ໂທດປັບໜັກຫຼັກແສນຕໍ່ຄົນເນາະພີ່ນ້ອງ. ປາດໂທ້ ຊ່ວງນີ້ກຳມະການຈັດຫາງານ ແລະ ຕມ ເອົາຈິງສັ່ງຊຸດສະເພາະກິດປູພົມຕວດສອບສະຖານທີ່ປະກອບການທົ່ວໄທ. ໃຄທີ່ຄິດຈະລັກລອບຈ້າງແຮງງານໄມ່ມີໃບອະນຸຍາດ ຫຼື ປ່ອຍໃຫ້ສະຫາຍລາວທຳງານຜິດປະເພດ ລະວັງກະເປົາສີກນະຄັບ. ປະມານນີ້ເນາະພີ່ນ້ອງເນາະ. ເປີດບົດລົງໂທດລ່າສຸດປີ 2569 ເນາະພີ່ນ້ອງເນາະ. ໂທດປັບນາຍຈ້າງ ປັບຕັ້ງແຕ່ 10,000 ເຖິງ 100,000 ບາດເນາະພີ່ນ້ອງເນາະ, 100,000 ບາດຕໍ່ແຮງງານຜິດກົດໝາຍໜຶ່ງຄົນເນາະ. ປະມານນີ້ເດີພີ່ນ້ອງເນາະ. ຖ້ານາຍຈ້າງຄົນໜຶ່ງມີລູກຈ້າງຄົນໜຶ່ງ ກໍຈະເສຍຫຼັກໝື່ນຫຼັກແສນເນາະຕໍ່ຄົນ. ຖ້າມີ 10 ຄົນກໍຈະເສຍຫຼັກລ້ານໄປເລີຍເນາະພີ່ນ້ອງເນາະ, ປະມານນີ້ເນາະ. ຫຼັກແສນຕໍ່ຄົນ, ນາຍຈ້າງ 10 ຄົນປັບສູງສຸດ 1 ລ້ານບາດ, ເຫັນບໍ່ພີ່ນ້ອງ? ປະມານນີ້. ຖ້າທຳຜິດຊ້ຳ ມີໂທດຈຳຄຸກໄມ່ເກີນ 1 ປີ ຫຼື ປັບ 50,000 ເຖິງ 200,000 ບາດນະພີ່ນ້ອງເນາະ. ໂອ້ໂຫ ຕໍ່ຄົນ. ແລະ ທີ່ໜ້າກົວທີ່ສຸດກໍຄື ຫ້າມຈ້າງແຮງງານຕ່າງດ້າວເປັນເວລາ 3 ປີ. ທຸລະກິດສະດຸດແນ່ນອນເນາະພີ່ນ້ອງເນາະ. ໂອ້ໂຫ ປະມານນີ້ນະ. ພັງແຮງງານສະຫາຍລາວກໍໂດນໜັກໄມ່ແພ້ກັນເນາະ. ໂທດປັບ 5,000 ບາດເນາະພີ່ນ້ອງເນາະ, 5,000 ບາດເຖິງ 50,000 ບາດເນາະພີ່ນ້ອງ. ໂອ້ໂຫ ບອກໄດ້ເລີຍວ່າປັບຂະໜາດນີ້ເນາະ ບໍ່ມີເງິນຈ່າຍແນ່ນອນເນາະ. ມາດຕະການເດັດຂາດ ຖືກສົ່ງກັບປະເທດຕົ້ນທາງທັນທີ ແລະ ຕິດແບລັກລິດ ຫ້າມຂໍໃບອະນຸຍາດທຳງານໃນໄທ 2 ປີເນາະພີ່ນ້ອງເນາະ. ໂອ້ໂຫ ຢ່າຫາເຮັດເດີພີ່ນ້ອງເນາະ. ແລ້ວກໍຍັງມີອີກເນາະພີ່ນ້ອງ, ແອດມິນຂໍເຕືອນ ຕອນນີ້ເຫຼືອເວລາອີກໄມ່ກີ່ວັນເຖິງເດັດລາຍຕໍ່ 30 ມີນາ 69 ນາຍຈ້າງລີບພາລູກນ້ອງໄປເຂົ້າລະບົບໃຫ້ຖືກຕ້ອງເດີ, ຢ່າລໍໃຫ້ຊຸດສະເພາະກິດມາເຄາະປະຕູໜ້າໂຮງງານ, ເສຍໜ້ອຍ ເສຍຍາກ ເສຍມາກ ເສຍງ່າຍ ລູກພີ່ ປະມານນີ້ເນາະພີ່ນ້ອງເນາະ. ໂອ້ໂຫ ຕອນນີ້ນະ ກໍຄືສັງເກດງ່າຍໆນະພີ່ນ້ອງເນາະ ວ່າເປັນຫຍັງຄືຮູ້ວ່າຄົນລາວຖືພາສປອດແຕ່ວ່າເຮັດງານ, ໄປເບິ່ງຈາກເຂົາໄປຕໍ່ນັກທ່ອງທ່ຽວເນາະ, ໄປຕໍ່ບັດທ່ອງທ່ຽວວ່າຊີ້ຊະ. ຕອນນີ້ກໍຄືໄປຕໍ່ໄກແຮງເນາະພີ່ນ້ອງ, ຢ່າງເຊັ່ນ ບາງຄົນກໍໄປຕໍ່ໜອງຄາຍ, ບາງຄົນກໍໄປຕໍ່ຢູ່ມຸກດາຫານເນາະພີ່ນ້ອງ, ເຊິ່ງມັນໄກແຮງນະ ແລະ ຕຳຫຼວດໄທກໍສົງໄສເນາະ. ບາງຄົນນີ້ເກືອບຈະເຂົ້າປະເທດໄທບໍ່ໄດ້ເນາະ ຖ້າເພິ່ນຖາມສໍ້ເນາະ. ເປັນຫຍັງຈຶ່ງວ່າຖາມສໍ້? ຖາມສໍ້ແລ້ວເຈົ້າເຂົ້າໄທບ່ອຍໆ, ເຈົ້າມາໄທບ່ອຍໆ, ເຈົ້າເຮັດຫຍັງ? ເຈົ້າມາທ່ຽວແທ້ບໍ່? ເຈົ້າມາທ່ຽວຄືທ່ຽວດົນແທ້? ທ່ຽວຕັ້ງ 4-5 ເດືອນເປັນປີ ແຕ່ວ່າຖືພາສປອດນີ້ ເພິ່ນກໍສົງໄສເດ້ເນາະພີ່ນ້ອງ ແມ່ນບໍ່? ເພິ່ນກໍສົງໄສ, ບາງຄົນນີ້ເພິ່ນຖາມຈັ່ງຊີ້ຕອບບໍ່ໄດ້. ເຈົ້າຕ້ອງເສຍຄ່າປັບນະ, ຖ້າເຈົ້າບໍ່ເສຍຄ່າປັບ ເຈົ້າກໍຕ້ອງໂດນບໍ່ໄດ້ເຂົ້າປະເທດໄທ ເນື່ອງຈາກວ່າສົງໄສແຮງງານເຮັດຜິດກົດໝາຍ ປະມານນີ້ເນາະພີ່ນ້ອງເນາະ. ຖືໃບພາສປອດ ແຕ່ວ່າເຮັດງານເຊິ່ງມັນຜິດກົດໝາຍໃນປະເທດໄທເນາະ. ໂອ້ໂຫ ຕອນນີ້ກໍຄື ຖ້າທຸກຄົນບໍ່ເຮັດໃບອະນຸຍາດເຮັດງານ, ເຊິ່ງຂ້ອຍກໍມື້ນີ້ກໍເຖົ້າແກ່ໂທມາວ່າ ໃຫ້ຫຍັງ ຖ່າຍຮູບສົ່ງໃຫ້ເພິ່ນ ແລ້ວເພິ່ນກໍຈະສົ່ງໃຫ້ນາຍໜ້າທີ່ຮັບເຮັດໃບອະນຸຍາດເຮັດງານນະພີ່ນ້ອງນະ. ແຕ່ຂໍປີນີ້ເຫັນວ່າບໍ່ແພງເນາະ, ເຫັນວ່າ MOU ກໍແຄ່ຫຼັກໝື່ນເນາະພີ່ນ້ອງ, ຫຼັກໝື່ນ. ແຕ່ວ່າ ບໍ່ຮູ້ວ່າບັດຂ້ອຍນີ້ມັນເປັນປີຕໍ່ປີ ປີຕໍ່ປີເນາະພີ່ນ້ອງເນາະ. ແຕ່ວ່າລາຍງານຕົວຄືກັນເດ້ພີ່ນ້ອງ ລາຍງານຕົວຄືກັນ ແຕ່ວ່າປີຕໍ່ປີ ປີຕໍ່ປີ ປີຕໍ່ປີເນາະ ປະມານນີ້. ຖ້າ MOU ມັນຈະປີ 2 ປີຕໍ່ເທື່ອໜຶ່ງເນາະ. ເຊິ່ງລາຄາຫຼັກໝື່ນນີ້ຕົກປີລະ 5000 ໂອ້ໂຫ ຖືກແຮງເນາະພີ່ນ້ອງເນາະ ຖືກແຮງ. ແຕ່ວ່າມັນຄ່ອນຂ້າງຈະເດີນທາງໄປໂນ່ນນີ້ນັ້ນ ແຕ່ວ່າເຮັດໃບແບບຂ້ອຍ ໃບອະນຸຍາດເຮັດງານແບບຂ້ອຍນີ້ ມັນຈະບໍ່ໄດ້ເດີນທາງໄປເນາະ. ເຊິ່ງຂ້ອຍນີ້ມີທັງປະກັນສັງຄົມເນາະພີ່ນ້ອງ ມີທັງປະກັນສັງຄົມ ມີທັງໃບອະນຸຍາດເຮັດງານເດ້ພີ່ນ້ອງເນາະ. ມີຕັ້ງແຕ່ສະໄໝເປັນສີຊົມພູລຸ້ນເກົ່າເນາະ ສີຊົມພູລຸ້ນເກົ່ານີ້ກໍປ່ຽນໄປສອງອັນ ໝົດອາຍຸໄປສອງອັນແລ້ວເນາະ. ອັນນີ້ລ່າສຸດນີ້ກໍຊິຕໍ່ອີກແລ້ວ ຂ້ອຍນອນເຖິງ ໂອ້ໂຫ ຊິຕຽມເສຍເງິນໃຫ້ລູກພີ່ອີກແລ້ວນະພີ່ນ້ອງເນາະ. ເພາະວ່າເພິ່ນກໍຊິເອົາອອກກ່ອນ ແລ້ວກໍຊິຫັກເງິນເຮົາທີຫຼັງນະພີ່ນ້ອງເນາະ ຈະຫັກເງິນເຮົາທີຫຼັງນະ. ນາຍຈ້າງຜູ້ໃດແດ່ເປັນຄືຂ້ອຍເນາະ ຫຼາຍໆຄົນກໍໜ້າຈະເປັນແບບນີ້ນະ ເທົ່າທີ່ຮູ້ຈັກກັບໝູ່ຫຼາຍໆຄົນນະ. ສ່ວນຫຼາຍແລ້ວນາຍຈ້າງເອົາອອກໃຫ້ກ່ອນເນາະ ຂ້ອຍກໍຄືກັນນະ ບາງປີເພິ່ນກໍຊ່ວຍເຄິ່ງໜຶ່ງ ບາງປີເພິ່ນກໍບໍ່ໄດ້ຊ່ວຍເນາະ ປະມານນີ້ນະພີ່ນ້ອງນະ. ຖ້າປີນີ້ຊ່ວຍອີກປີກໍໜ້າຈະດີເນາະ ເພາະວ່າປີກາຍນີ້ກໍຊ່ວຍ ປີນີ້ບໍ່ຮູ້ວ່າຊິຊ່ວຍບໍ່. ແຕ່ວ່າບາງຄົນກໍເຫັນໄດ້ຍິນເຂົາເວົ້າກັນວ່າ ເພິ່ນຊິຊ່ວຍອີກປີໜຶ່ງ ກໍຖ້າຊ່ວຍອີກປີນີ້ກໍຖືວ່າດີຢູ່ເນາະ. ແລະອີກຢ່າງປີນີ້ກໍໜ້າຈະບໍ່ແພງນະ ບໍ່ຮອດໝື່ນຊ້ຳໄປຈັກລະ ຖ້າ 5-6 ພັນນີ້ກໍ ໂອ້ໂຫ ຖືວ່າຂອບຄຸນອີ່ຫຼີເນາະ ຂອບຄຸນລັດຖະບານໄທທີ່ເຮັດໃຫ້ມັນຖືກລົງນຳ. ຄືເມື່ອກ່ອນພີ່ນ້ອງ ເມື່ອກ່ອນນີ້ແພງ ແພງເນາະ ແຕ່ວ່າຊ່ວງຫຼັງໆນີ້ຈະຖືກ ຖືກເນາະ. ເມື່ອກ່ອນນີ້ ໂອ້ໂຫ MOU ນີ້ຫຼັກໝື່ນຂຶ້ນໄປເນາະ ຖ້າບໍ່ຢຽບໝື່ນນີ້ຈະບໍ່ໄດ້ MOU ແຕ່ປັດຈຸບັນນີ້ຫຼັກໝື່ນຫຼັກພັນນີ້ເນາະ 9,999 ນະພີ່ນ້ອງເນາະ ກໍໄດ້ແລ້ວ MOU ເນາະ. ໂອ້ໂຫ ຖືວ່າຖືກແຮງເດ້ ໄດ້ 2 ປີເນາະ ຕົກປີລະບໍ່ກີ່ພັນບາດເອງ. ໂອ້ໂຫ ຖືວ່າດີແຮງເລີຍເນາະພີ່ນ້ອງເນາະ. ເພິ່ນອະນຸໂລມ ຫຼືວ່າເພິ່ນເຮັດວິທີໃຫ້ມັນງ່າຍຂຶ້ນເນາະ ແລະຄົນລາວເຮົາກໍຈະໄດ້ບໍ່ເສຍເງິນຫຼາຍ. ໂອ້ໂຫ ຖືວ່າຕ້ອງຂອບຄຸນຕຳຫຼວດໄທ ແລະກໍທຸກໆພາກສ່ວນທີ່ກ່ຽວຂ້ອງ ທີ່ອະນຸຍາດໃຫ້ເຮັດໃບອະນຸຍາດເຮັດງານທີ່ມັນຖືກເນາະພີ່ນ້ອງເນາະ. ໂອ້ໂຫ ດີໃຈແຮງເນາະພີ່ນ້ອງເນາະ ດີໃຈອີ່ຫຼີທີ່ມັນໄດ້ຖືກນະ ກໍເປັນການລົດຄ່າໃຊ້ຈ່າຍໃຫ້ແຮງງານລາວຫຼາຍເນາະພີ່ນ້ອງເນາະ ຫຼາຍອີ່ຫຼີເດ້. ຖ້າໄປແພງຫຼັກໝື່ນຫຼັກສອງໝື່ນນີ້ ໂອ້ໂຫ ບາງຄົນເຂົາກໍບໍ່ຢາກເຮັດເດ້ພີ່ນ້ອງ ແຕ່ກໍຕ້ອງເຮັດບາງຄົນນະ ເພາະວ່າຕຳຫຼວດມາກວດທຸກມື້ເນາະ. ແຕ່ບາງຄົນເຂົາກໍຍັງບໍ່ຢາກເຮັດເດ້ພີ່ນ້ອງ ເພາະວ່າເປັນຫຍັງ ບໍ່ຮູ້ຄືກັນເນາະພີ່ນ້ອງເນາະ. ບາງຄົນກໍຍັງໄປຕໍ່ທ່ອງທ່ຽວ ທັງໆທີ່ວ່າໄກໆເນາະພີ່ນ້ອງເນາະ ພຸ້ນ ຢູ່ໃສກໍມຸກດາຫານເນາະ ສ່ຳວ່າກັບບ້ານເຮົາເລີຍເນາະ ສ່ຳວ່າກັບບ້ານ ແຕ່ບາງຄົນກໍຍັງໄປຕໍ່ເນາະ ຍັງໄປຕໍ່. ກໍບໍ່ເຂົ້າໃຈຄືກັນເນາະ ບໍ່ເຂົ້າໃຈນະ ນາຍຈ້າງບໍ່ເຮັດໃຫ້ບໍ່ ຫຼືວ່າຈັ່ງໃດເນາະ. ບາງຄົນກໍບໍ່ຢາກເຮັດ ເພາະວ່າຍ້າຍງານບ່ອຍບໍ່ ຫຼືວ່າຈັ່ງໃດເນາະ ບໍ່ຮູ້ຄືກັນນະ. ມັນຍັງມີຫຼາຍເດ້ພີ່ນ້ອງ ໄປເບິ່ງກໍໄດ້ໃນດ່ານການທ່ອງທ່ຽວເນາະ. ໂອ້ໂຫ ພາໄປຕໍ່ນີ້ນະ ເຕັມລົດທົວ ເຕັມລົດທົວເນາະ ເພາະວ່າໄປໄກເດ້ ຊ່ວງຫຼັງໆນີ້ ໄປພຸ້ນ ຝັ່ງລາວພຸ້ນເນາະ. ເມື່ອກ່ອນນີ້ຈະໄປກຳປູເຈຍ ຫຼືວ່າຂະເໝນນີ້ເນາະ ມັນກໍຈະໄກແດ່ ກໍໄຄແດ່ເນາະ. ແຕ່ອັນນີ້ ໂອ້ໂຫ ໄປທາງມຸກດາຫານພຸ້ນ ເມື່ອກ່ອນນີ້ຈະ 1000 ບາດກໍໄປກັບ ອັນນັ້ນ ຕໍ່ທ່ອງທ່ຽວໄດ້ ແຕ່ປັດຈຸບັນນີ້ 1500 1600 ພຸ້ນເນາະພີ່ນ້ອງເນາະ. ໂອ້ໂຫ ຖືວ່າແພງຂຶ້ນເດ້ ແຕ່ວ່າຄົນລາວເຮົາກໍຍັງມີຄົນໄປເດ້ເນາະພີ່ນ້ອງເນາະ. ປະມານນີ້ນະພີ່ນ້ອງ ຄລິບນີ້ກໍຊິມາເວົ້າປະມານນີ້ ຊິມາເຕືອນແຮງງານ. ຖ້າມັກກໍຢ່າລືມກົດໄລ ກົດ Subscribe ເພື່ອເປັນກຳລັງໃຈໃຫ້ຂ້ອຍນຳເດີພີ່ນ້ອງເດີ. ຄລິບນີ້ກໍຊິຈົບປະມານນີ້ນະພີ່ນ້ອງເນາະ. ກາບຂອບຄຸນ ແລະກໍຂອບໃຈທຸກໆຄົນທີ່ເຂົ້າມາເບິ່ງຄລິບຂ້ອຍນຳພີ່ນ້ອງ. ຖ້າບໍ່ເປັນການລົບກວນກໍກົດໄລ ກົດ Subscribe ໃຫ້ແດ່ ເພື່ອເປັນກຳລັງໃຈເຮັດຄລິບຕໍ່ໄປນະພີ່ນ້ອງເນາະ. ບາຍບາຍ.